ܐܬܘ̈ܬܢ ܫܦܝܪ̈ܐ، ܠܫܢܢ ܥܬܝܩܐ، ܗܝܡܢܬܐ ܣܘܦܝܬܐ ܕܠܐ ܦܐܫ ܛܠܝܩܐ. ܬܐ ܐܢܬ ܘܐܢܐ ܚܡܚ ܠܐܝܬܘܬܢ، ܗܡܙܡܚ ܡܘܕܠܐ ܒܕܐܗܐ ܠܫܢܢ ܒܣܝܡܐ، ܗܡܙܡܚ ܓܘ ܒܝܬܐ ܘܡܢ ܚܒܪ̈ܘܬܢ. ܫܠܡܐ ܐܘܡܬܢܝܐ ܩܐ ܟܠܗ ܚܙܝܢ̈ܐ ܕܐܬܝܪܝܬܐ ܕܢܘܗܕܪܐ TV. ܡܩܒܘܠܐ ܝܘܢ ܟܠܘܟܘܢ ܡܢܕܪܫ ܒܫܝܢܐ ܓܘ ܚܘܪܙܘܟܘܢ ܫܒܘܥܝܐ ܠܫܢܐ ܕܝܡܐ. ܓܘ ܕܪܫܐ ܩܕܡܝܐ، ܝܢ ܓܘ ܚܠܩܬܐ ܩܕܡܝܬܐ ܫܩܠ ܠܢ ܡܢܘܟܘܢ ܡܢܝܢܐ ܕܐܬܘ̈ܬܐ ܓܘ ܠܫܢܐ ܕܝܡܐ، ܘܟܡܐ ܣܪ̈ܛܐ ܐܝܬܠܢ ܓܘ ܠܫܢܐ ܕܝܡܐ. ܗܠܒܬ ܒܥܝܚ ܚܕܐ ܓܗܐ ܐܚܪܬܐ ܬܢܚ ܠܗܘܢ ܩܕ ܓܘ ܠܫܢܐ ܕܝܡܐ ܐܝܬܠܢ 22 ܐܬܘ̈ܬܐ ܡܢ ܐܠܦ ܗܠ ܬܘ، ܘܫܒܘܩ ܡܢ ܐܗܐ ܝܢ ܐܢܐ ܐܬܘ̈ܬܐ ܐܝܬܠܢ ܓܘ ܠܫܢܐ ܬܠܬܐ ܐܕܫ̈ܐ ܦܪ̈ܝܫܐ ܕܣܪ̈ܛܐ. ܗܠܒܬ ܣܪܛܐ ܩܕܡܝܐ ܝܠܗ ܣܪܛܐ ܕܐܣܛܪܢܓܠܝ ܘܗܘܡܙܡ ܠܢ ܒܗܣܗ ܓܘ ܚܠܩܬܐ ܩܕܡܝܬܐ، ܘܡܢ ܣܪܛܐ ܕܐܣܛܪܢܓܠܝ ܡܛܘܪܢ ܠܗ ܬܪܝ ܐܕܫ̈ܐ ܦܪ̈ܝܫܐ ܡܢ ܣܪ̈ܛܐ، ܐܢܝ ܕܝܗܘܐ ܣܪܛܐ ܡܥܪܒܝܐ ܘܣܪܛܐ ܡܕܢܚܝܐ. ܗܕܝܐ ܒܬ ܗܘܚ ܥܡܘܟܘܢ ܓܘ ܕܪܫܐ ܬܪܝܢܐ ܕܠܫܢܐ، ܒܬ ܫܩܠܚ ܡܢܘܟܘܢ ܙܘܥ̈ܐ ܓܘ ܠܫܢܐ. ܐܝܢܐ ܡܢ ܩܕܡ ܫܪܢ ܠܕܪܫܐ ܕܬܪܝ، ܡܚܘܒܐ ܝܘܢ ܝܗܒܢ ܚܕܐ ܡܘܕܥܢܘܬܐ ܩܐܠܘܟܘܢ ܩܕ ܓܘ ܕܪܫܐ ܐܬܝܢܐ ܒܬ ܗܘܐ ܠܢ ܒܘܩܪ̈ܐ ܒܘܬ ܕܐܢܐ ܕܪܫܐ ܕܒܝܗܒܚ ܩܐܠܘܟܘܢ، ܘܒܬ ܣܦܪܚ ܡܢܘܟܘܢ ܦܘܢܝ̈ܐ ܒܗܝܒܝ ܝܘܢ ܕܗܘܝ ܟܠܗ ܬܪܝܨܐ، ܘܡܢ ܕܐܢܐ ܫܡܢ̈ܐ ܒܬ ܥܒܕܚ ܚܕ ܩܪܥܐ، ܘܒܬ ܡܓܒܚ ܠܫܡܢ̈ܐ ܕܩܪܡܢ̈ܐ، ܘܒܬ ܝܗܒܚ ܚܒܪܐ ܩܐܠܝܗܝ ܩܕ ܩܪܡ ܠܗܘܢ ܓܘ ܕܐܗܐ ܚܘܪܙܐ، ܘܒܬ ܡܡܛܚ ܠܫܘܟܢ̈ܐ ܩܐ ܕܐܢܝ ܩܪܡܢ̈ܐ ܟܘܦܐ ܕܗܘܝ ܠܐܟܐ ܝܢ ܓܘ ܐܬܪ̈ܘܬܐ ܠܒܕܪ ܡܢ ܐܬܪܐ. ܗܠܒܬ ܡܚܘܒܐ ܝܘܢ ܩܕ ܐܡܪܢ ܠܘܟܘܢ ܩܕ ܐܢܐ ܦܘܢܝ̈ܐ ܒܬ ܣܦܪܚ ܠܗܘܢ ܠWhatsApp ܕܐܬܝܪܝܬܐ ܕܢܘܗܕܪܐ TV، ܬܡܐ ܒܬ ܡܩܒܠܚ ܠܦܘܢܝ̈ܐ ܡܢܘܟܘܢ، ܘܒܬ ܝܗܒܚ ܚܒܪܐ ܒܚܝܠܐ ܕܡܪܝܐ ܐܝܟ ܕܡܘܕܟܪܢ، ܚܒܪܐ ܩܐ ܕܐܢܝ ܩܪܡܢ̈ܐ ܓܘ ܕܐܗܐ ܚܘܪܙܐ. ܗܕܝܐ ܒܬ ܡܫܪܚ ܒܘܬ ܙܘܥܐ ܩܕܡܝܐ ܓܘ ܠܫܢܐ، ܗܘ ܕܝܠܗ ܙܘܥܐ ܕܙܩܦܐ. ܒܥܝܢ ܡܕܥܢ ܩܐܠܘܟܘܢ ܩܕ ܓܘ ܠܫܢܐ ܐܝܬܠܢ ܫܒܥܐ ܐܕܫ̈ܐ ܕܙܘܥ̈ܐ، ܝܥܢܝ سبع أنواع من الحركات. ܗܠܒܬ ܐܢܐ ܙܘܥ̈ܐ، ܐܢܐ حركات، ܡܘܕܝ ܥܒܕܝ؟ ܟܐ ܫܚܠܦܝ ܠܪܬܡܐ ܕܐܬܘܬܐ، ܘܟܠ ܙܘܥܐ ܐܝܬܠܗ ܩܠܐ ܕܓܢܗ، ܘܐܢܐ ܙܘܥ̈ܐ ܥܕܢܐ ܕܗܘܝ ܒܪܫ ܚܕܟܡܐ ܡܢ ܚܒܪ̈ܢܐ ܝܢ ܡܢ ܚܒܪ̈ܢܐ ܩܐ ܛܘܦܣܐ، ܐܝܬܠܗ ܐܘܪܚܐ ܕܪܬܡܐ ܘܐܘܪܚܐ ܕܡܗܓܝܬܐ. ܗܕܝܐ ܒܬ ܫܩܠܚ ܚܕ ܛܘܦܣܐ ܩܕܡܝܐ ܒܘܬ ܙܘܥ̈ܐ ܝܢ ܕܐܢ ܙܘܥ̈ܐ ܓܘ ܠܫܢܐ، ܗܘ ܕܝܠܗ ܙܘܥܐ ܕܙܩܦܐ. ܐܝܟ ܕܒܚܙܝܐ ܝܬܘܢ ܝܠܗ ܬܪܝ ܛܦ̈ܐ. ܙܩܦܐ ܡܘܕܝ ܝܠܗ؟ ܙܩܦܐ ܝܠܗ ܬܪܝ ܢܘܩܙ̈ܐ ܝܢ ܛܦ̈ܐ، ܦܝܫܝ ܡܘܬܒ̈ܐ ܪܫ ܐܬܘܬܐ ܘܦܝܫܐ ܝܢ ܦܐܫ ܪܬܝܡܐ ܝܢ ܪܬܡܬܐ ܗܝ ܐܬܘܬܐ. ܩܐ ܛܘܦܣܐ ܐܝܬܠܢ ܐܠܦ، ܕܐܡܪܚ ܐ، ܐ. ܐܟܐ ܗܠܒܬ ܠܓܒ ܡܕܢܚܝ̈ܐ ܘܠܓܒ ܐܚܘܢܘ̈ܬܢ ܣܘܪ̈ܝܝܐ ܡܥܪܒܝ̈ܐ ܦܐܫ ܪܬܝܡܐ ܙܘܥܐ ܕܙܩܦܐ ܠܓܒܝܗܝ ܝܠܗ ܐܘ، ܐܘ. ܝܥܢܝ ܩܐ ܛܘܦܣܐ ܕܝܗܒܚ ܠܐܟܐ، ܥܕܢܐ ܕܐܝܬܠܢ ܚܕ ܚܒܪܐ ܩܐ ܛܘܦܣܐ ܕܐܡܪܚ ܡܫܝܚܐ، ܓܒ ܡܕܢܚܝ̈ܐ، ܠܓܒ ܡܥܪܒܝ̈ܐ ܡܫܝܚܘ. ܗܠܒܬ ܚܙܝܐ ܝܬܘܢ ܐܬܘ̈ܬܐ ܗܪ ܐܢܝ ܐܬܘ̈ܬܐ ܝܢܐ، ܐܝܢܐ ܫܘܚܠܦܐ ܝܠܗ ܐܚܟܝ ܒܪܬܡܐ ܕܐܬܘܬܐ. ܗܠܒܬ ܠܐܟܐ ܒܝܗܒܚ ܚܕܟܡܐ ܛܘܦܣ̈ܐ ܦܫܝܛܐ ܒܘܬ ܪܬܡܐ ܕܙܘܥܐ ܕܙܩܦܐ. ܗܠܒܬ ܠܐܟܐ ܐ، ܐ، ܒܐ، ܒܐ، ܓܐ، ܓܐ، ܕܐ، ܕܐ، ܗܐ، ܗܐ، ܘܐ، ܘܐ. ܗܠܒܬ ܐܢܐ ܚܕܟܡܐ ܛܘܦܣ̈ܐ ܦܫܝܛ̈ܐ ܓܘ ܙܘܥܐ ܕܩܦܐ. ܗܕܝܐ ܒܬ ܗܘܢ ܥܡܘܟܘܢ ܥܡ ܕܐܢܐ ܛܘܦܣ̈ܐ ܕܙܘܥܐ ܕܙܩܦܐ، ܒܬ ܝܗܒܢ ܩܐܠܘܟܘܢ ܚܕܟܡܐ ܚܒܪ̈ܢܐ ܕܐܝܬ ܒܗ ܙܘܥܐ ܕܙܩܦܐ، ܒܬ ܡܗܓܚ ܠܚܒܪܐ ܘܒܚܙܚ ܕܐܟܝ ܪܬܡܚ ܠܗ ܙܘܥܐ ܕܙܩܦܐ ܥܕܢܐ ܕܗܘܝ ܐܢ ܛܦ̈ܐ ܕܙܘܥܐ ܕܙܩܦܐ ܒܪܫ ܐܬܘܬܐ. ܗܠܒܬ ܐܝܬܠܢ ܚܒܪܐ ܩܕܡܝܐ ܓܘ ܙܘܥܐ ܕܙܩܦܐ ܚܒܪܐ ܕܟܟܐ. ܡܗܓܚ ܠܚܒܪܐ ܕܟܟܐ، ܟܦ ܙܩܦܐ ܟܐ، ܟܦ ܙܩܦܐ ܟܐ، ܟܦ ܙܩܦܐ ܐܠܦ ܟܐ، ܟܟܐ. ܚܒܪܐ ܕܬܪܝ، ܒܒܐ. ܒܝܬ ܙܩܦܐ ܒܐ، ܒܝܬ ܙܩܦܐ ܐܠܦ ܒܐ، ܒܒܐ. ܐܝܬܠܢ ܚܕ ܛܘܦܣܐ ܐܚܪܢܐ ܚܕܬܐ، ܚܒܪܐ ܕܢܬܐ. ܢܘܢ ܙܩܦܐ ܢܐ، ܬܘ ܙܩܦܐ ܐܠܦ ܬܐ، ܢܬܐ ܝܢ ܢܬܐ. ܗܠܒܬ ܛܦܐ ܚܘܬ ܬܘ ܝܠܗ ܬ ܦܝܫܐ، ܬܘ ܦܝܫܐ، ܬܘ ܦܝܫܐ ܬ. ܢܬܐ، ܢܬܐ. ܚܒܪܐ ܐܚܪܢܐ، ܚܒܪܐ ܕܐܬܐ. ܐܬܐ. ܡܗܓܚ ܚܒܪܐ ܕܐܬܐ. ܐܠܦ ܙܩܦܐ ܐ، ܬܘ ܙܩܦܐ ܐܠܦ ܬܐ، ܐܬܐ، ܐܬܐ. ܚܒܪܐ ܚܕܬܐ، ܫܥܐ. ܫܥܐ. ܫܝܢ ܙܩܦܐ ܫܐ، ܫܝܢ ܙܩܦܐ ܫܐ، ܥܐ ܙܩܦܐ ܐܠܦ ܥܐ، ܫܥܐ، ܫܥܐ. ܚܒܪܐ ܕܚܬܐ، ܚܬܐ. ܚܝܬ ܙܩܦܐ ܚܐ، ܚܝܬ ܙܩܦܐ ܚܐ، ܬܘ ܙܩܦܐ ܐܠܦ ܬܐ، ܚܬܐ، ܚܬܐ. ܬܪܝ ܚܒܪ̈ܢܐ ܐܢܝ ܕܝܠܗ ܐܚܪ̈ܝܐ ܓܘ ܕܐܗܐ ܕܪܫܐ، ܚܒܪܐ ܕܒܪܬܐ، ܒܪܬܐ. ܒܝܬ، ܚܙܝܬܘܢ، ܠܐ ܐܡܝܪܢ ܒܝܬ ܙܩܦܐ، ܣܒܒ ܩܡܘ، ܣܒܒ ܠܝܬܠܢ ܟܘ ܙܘܥܐ. ܡܘܕ ܐܬܘܬܐ ܕܗܘܝܐ ܓܘ ܠܫܢܐ ܕܗܘܐ ܕܠܐ ܙܘܥܐ، ܩܪܝܬ ܠܗ ܐܝܟ ܕܝܠܗ. ܐܝܟ ܛܘܦܣܐ ܕܠܐܟܐ ܕܒܪܬܐ، ܐܡܪܬ ܒܝܬ، ܣܒܒ ܠܝܬ ܒܗ ܙܘܥܐ. ܒܝܬ، ܪܝܫ ܙܩܦܐ ܪܐ، ܦܝܫܐ ܒܪܐ. ܒܝܬ، ܪܝܫ ܙܩܦܐ ܪܐ، ܒܪܐ. ܬܘ ܙܩܦܐ ܐܠܦ ܬܐ، ܬܘ ܙܩܦܐ ܐܠܦ ܬܐ، ܦܝܫܐ ܒܪܬܐ، ܒܪܬܐ. ܐܝܬܠܢ ܚܒܪܐ ܐܚܪܝܐ ܓܘ ܠܫܢܐ ܘܓܘ ܕܪܫܐ ܕܐܕܝܘܡ، ܚܒܪܐ ܕܩܠܐ، ܩܠܐ. ܩܘܦ ܙܩܦܐ ܩܐ، ܩܘܦ ܙܩܦܐ ܩܐ، ܠܡܕ ܙܩܦܐ ܐܠܦ ܠܐ، ܩܠܐ، ܩܠܐ. ܒܬ ܩܪܢ ܠܘܟܘܢ ܚܕܐ ܓܗܐ ܐܚܪܬܐ ܐܢܐ ܚܒܪ̈ܢܐ. ܟܟܐ، ܒܒܐ، ܢܬܐ، ܐܬܐ، ܫܥܐ، ܚܬܐ، ܒܪܬܐ، ܩܠܐ. ܗܠܒܬ ܠܐܟܐ ܒܡܛܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ ܕܝܗܘܐ ܒܘܬ ܙܘܥܐ ܕܙܩܦܐ. ܒܚܝܠܐ ܕܐܠܗܐ ܫܩܠ ܠܘܟܘܢ ܝܘܬܪܢܐ ܘܡܛܠܒܝ ܡܢܘܟܘܢ ܩܕ ܓܪܒܝܬܘܢ ܡܢܕܪܫ ܐܢܐ ܚܒܪ̈ܢܐ ܕܫܩܠܢ ܐܕܝܘܡ ܝܘܡܐ ܒܝܘܡܐ ܟܬܒܝܬܘܢ ܠܗ، ܩܕ ܝܠܦܝܬܘܢ ܕܐܟܝ ܟܬܒܝܬܘܢ ܚܒܪ̈ܢܐ ܐܘܪܚܐ ܬܪܝܨܬܐ، ܘܡܢܕܪܫ ܩܕ ܝܕܥܝܬܘܢ ܕܐܟܝ ܪܬܡܝܬܘܢ ܠܚܒܪܐ ܘܡܗܓܝܬܘܢ ܐܝܟ ܕܡܘܗܓܐ ܠܢ ܠܐܟܐ. ܘܚܕ ܡܛܠܒ ܐܝܬܠܝ ܡܢ ܟܠ ܚܕ ܝܡܐ ܘܒܒܐ ܘܦܪܝܫܐܝܬ ܠܒܕܪ ܡܢ ܐܬܪܐ ܕܒܝܬ ܢܗܪܝܢ، ܐܢܝ ܒܚܝܐ ܝܢܐ ܓܘ ܐܬܪ̈ܘܬܐ ܕܝܘܪܘܦ ܘܐܬܪ̈ܘܬܐ ܦܪ̈ܝܫܐ، ܩܕ ܡܓܪܒܝ ܩܕ ܠܐ ܗܘܐ ܠܗܘܢ ܢܟܦܬܐ ܕܗܡܙܡܝ ܡܢ ܒܢܘܢܝܗܝ ܒܠܫܢܐ ܕܝܡܐ، ܒܠܫܢܐ ܕܓܢܝܗܝ. ܥܠܬܐ ܕܦܫܡܬܐ ܩܕ ܒܚܙܝܐ ܝܘܚ ܪܒܐ ܡܢ ܒܒܘ̈ܬܐ ܘܝܡܬ̈ܐ ܕܡܓܪܘܒܐ ܝܢܐ ܓܘ ܒܬܝܗܝ ܗܡܙܘܡܐ ܝܢܐ ܒܠܫܢܐ، ܕܐܡܪܚ ܕEnglish ܝܢ ܐܬܪ̈ܘܬܐ ܐܚܪ̈ܢܐ، ܡܘܕ ܠܫܢܐ ܕܗܘܐ، ܘܠܐ ܝܠܗ ܡܚܘܒܐ ܩܕ ܚܙܝܐ ܝܠܗ ܐܘܐ ܐܝܬ ܠܗ ܫܘܒܗܪܐ ܕܗܡܙܘܡܐ ܝܠܗ ܒܐܗܐ ܠܫܢܐ ܢܘܟܪܝܐ، ܘܠܐ ܗܡܙܘܡܐ ܒܠܫܢܐ ܕܓܢܝܗܝ. ܐܝܬ ܠܝ ܚܕܐ ܡܘܕܥܢܘܬܐ ܩܐܠܘܟܘܢ ܩܕ ܗܘܐ ܠܢ ܐܝܩܪܐ ܘܫܘܒܗܪܐ ܩܕ ܐܚܢܝ ܐܝܟ ܒܢܘܢ̈ܐ ܕܐܗܐ ܐܘܡܬܐ ܐܝܬ ܠܢ ܗܝ ܬܫܥܝܬܐ ܒܘܫ ܓܢܒܪܬܐ، ܒܘܫ ܡܪܐ ܚܝܠܐ، ܒܘܫ ܡܪܐ ܬܫܥܝܬܐ ܓܘ ܕܘܢܝܐ، ܝܠܗ ܬܫܥܝܬܐ ܕܝܢ، ܬܫܥܝܬܐ ܕܐܒܗ̈ܬܢ. ܡܢܕܝ ܕܬܪܝ، ܗܘܐ ܠܢ ܒܘܫ ܐܝܩܪܐ ܘܫܘܒܗܪܐ ܩܕ ܐܕܝܘܡ ܐܝܬ ܠܢ ܗܘ ܠܫܢܐ ܒܘܫ ܥܬܝܩܐ ܕܓܘ ܕܘܢܝܐ، ܗܘ ܠܫܢܐ ܩܕܝܫܐ، ܕܝܠܗ ܡܩܘܕܫܐ ܒܦܘܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܥܝܐ ܝܘܢ ܡܢ ܟܠ ܚܕ ܝܡܐ ܘܒܒܐ ܕܣܢܕܝ، ܐܢܝ ܗܘܝ ܣܢܕܢ̈ܐ ܩܐ ܒܢܘܢܝܗܝ ܓܘ ܒܝܬܐ، ܩܕ ܗܡܙܡܝ ܒܠܫܢܐ ܕܝܡܐ، ܘܠܐ ܗܡܙܡܝ ܒܠܫܢܐ ܢܘܟܪܝܐ ܓܘ ܒܝܬܐ. ܗܕܟܐ ܡܨܚ ܕܗܘܐ ܠܢ ܐܝܩܪܐ ܘܫܘܒܗܪܐ ܕܐܡܪܚ ܝܘܚ ܒܢܘܢ̈ܐ ܕܐܢܝ ܓܢܒܪ̈ܐ. ܠܐ ܫܩܠ ܠܢ ܫܘܒܗܪܐ ܘܪܘܡܪܡܐ ܘܪܫܐ ܓܘܪܐ ܩܕ ܗܡܙܡܚ ܚܕܟܡܐ ܠܫܢ̈ܐ ܠܐ ܠܫܢܐ ܕܓܢܢ. ܡܢܕܝ ܨܦܝܝ ܝܠܗ ܩܕ ܝܠܦܚ ܠܫܢ̈ܐ ܢܘܟܪܝ̈ܐ. ܐܝܢܐ ܠܐ ܡܢܫܚ ܩܕ ܐܝܬ ܠܢ ܠܫܢܐ ܕܓܢܢ، ܩܕ ܗܘܚ ܐܚܢܝ ܦܪ̈ܝܫܐ، ܐܝܟ ܕܝܠܗ ܐܢܐ ܐܘܡܘܬ̈ܐ ܕܕܘܢܝܐ ܦܪ̈ܝܫܐ، ܝܕܥܚ ܠܗܘܢ ܐܘܪܚܐ ܕܠܫܢ̈ܐ، ܩܕ ܐܘܡܘܬ̈ܐ ܐܚܪ̈ܢܐ ܒܚܙܝ ܩܕ ܝܕܥܝ ܐܝܐ ܐܘܡܬܐ ܐܝܬ ܠܗ ܠܫܢܐ ܕܓܢܗ، ܐܝܬ ܠܗ ܬܫܥܝܬܐ ܕܓܢܗ. ܒܗܝܒܝ ܝܘܢ ܡܢ ܟܠ ܚܕ ܝܡܐ ܚܕܐ ܓܗܐ ܐܚܪܬܐ ܘܒܒܐ، ܡܓܪܒܘܢ ܓܘ ܒܝܬܐ ܗܡܙܡܘܢ ܒܠܫܢܐ ܕܓܢܘܟܘܢ، ܘܫܒܘܩ ܠܗ ܗܘ ܠܫܢܐ ܕܗܡܙܡܝ ܒܢܘܢܘܟܘܢ ܓܘ ܡܕܪ̈ܫܝܬܐ ܝܢ ܫܘܦܢ̈ܐ ܦܪ̈ܝܫܐ، ܠܒܕܪ ܡܢ ܒܝܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܡܢܕܪܫ ܩܕ ܐܬܐ ܠܘܟܘܢ ܘܝܠܦ ܠܘܟܘܢ، ܒܗܝܒܝ ܝܘܢ، ܡܢ ܕܐܢܐ ܕܪ̈ܫܐ ܕܝܗܒ ܠܢ ܩܐܠܘܟܘܢ. ܣܦܘܪܘ ܠܝ ܓܘ ܚܕܐ ܚܠܩܬܐ ܚܕܬܐ ܥܡ ܕܪܫܐ ܚܕܬܐ ܓܘ ܠܫܢܐ ܕܝܡܐ ܩܕܝܫܬܐ. ܒܬ ܐܡܪܢܘܟܘܢ ܦܘܫܘܢ ܒܫܝܢܐ. ܐܬܘܬܢ ܫܦܝܪ̈ܐ، ܠܫܢܢ ܥܬܝܩܐ، ܗܝܡܢܬܐ ܣܘܦܝܬܐ ܕܠܐ ܦܐܫ ܛܠܝܩܐ. ܬܐ ܐܢܬ ܘܐܢܐ ܚܡܚ ܠܗ ܐܝܬܘܬܢ، ܗܡܙܡܚ ܡܥܘܕܠܐ ܒܕܐܗܐ ܠܫܢܢ ܒܣܝܡܐ. ܗܡܙܡܚ ܓܘ ܒܝܬ